စလူကၤ အဆၢဒိၣ် 4 အဆၢဖိ 16 ထီဆိလၢ 30။ အဝဲဒၣ်ထဲးထးဝ့ၢ်လၢနၤစရဲး, လၢအဒိၣ်ထးဝ့ၢ်လၢအဖၢတၢ်, ဘိအထုးရူၢ်ဒၣ်ဝ့ၢ်အသိးနီၤ, ဘၣ်မၢသံးအနံၤတၢ်, လ့နုာ်ဝ့ၢ်လၢသရိာ်ဖၢနီၤ, ဂဲၤထၢၣ်ဝ့ၢ်ဘိသိးအမိၢ်ဖီၣ်ဘၣ်လံလီၤ. စဖံးလၢအဝ့ၢ်လၢမီၤစအဲၣ်စ့ယၤအလံလီၤ. ပျၢ်လၢလံနီၤတၢ်, ဒၣ်န့ၢ်ဝ့ၢ်အလၢ်ထီစကွ့ၢ်ဝ့ၢ်, ယွၤအသးအီၤလၢယလီလီၤ. အဂဲၤဘိယီၤ ဂုၤယိာ်ယၤ, ဘိသိးယမိၢ်လီလၢလၢ်လၢစသးထိၣ်အပရၢ လၢပရှၢၣ်ပူၤယၤပူၤလီၤ. အမၢလၢယၤ ဘိသိးယမိၢ်မၤဘျးထဲ ပအသၢၣ်ခါအသးလၢ ဘိသိးယမိၢ်ကိးထၢၣ်စဖီဖျ့ လၢပဘၣ်စၢအမၢဃီဝ့ၢ်အဂၤ, ဒဲဒုးဒၣ်ထၢၣ်ထဲပာ်လၢအမ့ၢ်ဘျီ, ဘိသိးယမိၢ်ဖျးခွဲးပဘၣ်စမါအၢမၤနးဝ့ၢ်, ဘိသိးယမိၢ်မၤဂၢၢ်ထၢၣ်သးလၢန့ၣ်လၢအဘၣ်ယွၤအသးနီၤလီၤ. အဝဲဒၣ်ထုးထၢၣ်ထဲလံတၢ်, ဖံးလၢထဲဝ့ၢ်လၢ စၢၤအခ့အၡါလဂၤနီၤ ဆၢနၢထဲဝ့ၢ်လီၤ. ပအိၣ်လၢသရိာ်ဖၢကိးဂၤဒဲးလဖးနီၤ, ယိာ်အမ့ၢ်ထံထံဆးဆးလီၤ. အဝဲဒၣ်ချဲထၢၣ်သၢၣ်လၢအဝ့ၢ်ဒံးစ့ဝ့ၢ်, စကွ့ၢ်သးယီၤလၢထၢၣ်ဃ့ထၢၣ်လၢနသ့ၣ်အနၢ်ဖၢလၢမုၢ်ဆးလနံၤယီၤလီၤ. ပထီၣ်လိာ်ထိၣ်သးလၢအဝဲဒၣ်အဂၤတၢ်, လၢစချဲအဂ့ၤလၢအဂဲၤထၢၣ်လၢအနိဖၢအကၠီနီၤ, ထီမံၤထီမးဝဲဒၣ်လီၤ. ပလၢဖးနီၤစ့ဝ့ၢ်, အဝဲဒၣ်ယီၤ မွဲစယီသးအဖိခွါနီၤ မွဲအံၤဧါ. အဝဲဒၣ်စ့ဝ့ၢ်ဒံး မွဲမး, နသ့ၣ်မိၢ်စ့ယၤလၢစချဲအဒီယီၤ, သံၣ်စရၣ်ဧၢ, မၤဘျးထဲဒၣ်နသးစ့ၣ်. ထီဒါပနၢ်ဂၢၢ်စမါသးလၢကၤပနၣ်ဖၢလဖးနီၤ, မၤစ့ၢ်ထီနခၣ်ဒၣ်နဝ့ၢ်အဖၢယီၤဘီ. အဝဲဒၣ်စ့ဝ့ၢ်, ယလီဘၣ်နသ့ၣ်တီဒီးယီၤ, မ်သ့ၣ်လၢအခၣ်ဒၣ်ဝ့ၢ်အဖၢနီၤ, ပထိၣ်စၢၤဝ့ၢ်နဂၤအံၤ. ယလီဘၣ်နသ့ၣ်လၢအမွဲအတီ, လၢမီၤစအံလယၤအနံၤအသၣ်, ထီမူခိၣ်ကးဘ့ၣ်ထၣ်သး 3 နံၣ်ဒီးလါ 6 ဘ့ၣ်, ထီစသးဝံၣ်ဖးဒိၣ်အီၣ်ထၢၣ်လၢထၢခၣ်ယၤနီၤ, ပမုၢ်မံအီၣ်လၢနၤအဂၤ, လၢပအံၣ်စရ့လးပူၤဒံးအကျါတၢ်, စၢအမၢစအံလယၤလ့လၢအီၣ်နဂၤအံၤ. အမၢလ့ဝ့ၢ်နံၤလၢပမုၢ်မံအီၣ်လၢစဲးရဖး, ဘၣ်ဆဲးလၢစဲးဒၢးလဂၤအီၣ်နီၤလီၤ. လၢမီၤစအံလၡါအဆူနီၤ, ပခ့ၣ်ထိၣ်စးအၢအီၣ်လၢနၤအဂၤလၢပအံၣ်စရ့လးပူၤဒံးအကျါတၢ်, စမါစ့ဝ့ၢ်နဂၤအံၤ, မၤစ့ၢ်ထၢၣ်ဝ့ၢ်နံၤ ပစံးရအၣ်ပူၤ စနၢ်အမၢလဂၤနီၤလီၤ. ပအိၣ်လၢသရိာ်ဖၢ နၢ်ဂၢၢ်စၢၤလဖးနီၤတၢ်, အသးထၢၣ်ထီအဃ့တံာ်တာ်, ဂဲၤထၢၣ်နၢၣ်ထၢၣ်ခွဲးအဝ့ၢ်ဒၣ်လၢဒိၣ်ဖၢလခီၣ်တၢ်, လ့သိးဝ့ၢ်လၢခိၣ်လီ, လၢအမၤထၢၣ်အဒိ လၢအလီအထိနၤနီၤ, ဘိသိးအမိၢ်ခွဲးလၢခွဲးအဝ့ၢ်ဒၣ်လီၤ. မွဲလၢနၤတၢ်, အဝဲဒၣ်လဂၤ ခၣ်ထံးဝ့ၢ်လၢအဝ့ၢ်ဒံးကျါတၢ်, စဲးထၢၣ်ခွဲးဝ့ၢ်ဒၣ်လီၤ. မွဲကစၢ်ယွၤအစသးထိၣ်အပရၢလီၤ.